ສະບາຍດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນ ພໍ້ກັນຄືເກົ່າເນາະ ພໍ້ກັນຄືເກົ່າ ກ່ຽວເຂົ້າເນາະພີ່ນ້ອງເອີຍ. ດຽວມື້ນີ້ຊິໄປລອງຖາມພໍ່ຍ້ອຍເບິ່ງພີ່ນ້ອງ ສົມມຸດນະ ສົມມຸດອັນຄລິບນີ້ ສົມມຸດຊື່ໆດອກພີ່ນ້ອງ ຖາມພໍ່ຍ້ອຍລອງເບິ່ງເນາະ ຖ້າລາວຖືກເລກ ລາວຊິເອົາເງິນໄປເຮັດຫຍັງ ປະມານນີ້ນະ ລອງຖາມເບິ່ງ ລອງຖາມເບິ່ງເນາະ ຖາມກັນເລ່ນໆເດີພີ່ນ້ອງ ຢ່າດຣາມາ ຖາມກັນເລ່ນໆເນາະ. ຈະໄປຖາມພໍ່ຍ້ອຍລອງເບິ່ງກ່ອນ ວ່າຖ້າເຈົ້າຖືກເລກ 6 ລ້ານ ເຈົ້າຈະເອົາເງິນໄປເຮັດຫຍັງ ປະມານນີ້ ເບິ່ງວ່າລາວຊິເອົາເງິນໄປເຮັດຫຍັງ ຕາມເບິ່ງນຳກັນ. ໃກ້ຊິແລ້ວແລ້ວ ໄຮ່ນີ້ກໍພີ່ນ້ອງເອີຍ ນ້ອງເນີຍກັບນ້ອງລາຊານີ້ເກັ່ງອີ່ຫຼີ ໂອ້ ລີດແຮງກໍເກັ່ງ ຜູ້ຢູ່ແຈຜູ້ຊິແລ້ວຄືກັນ. ນີ້ກໍຊິເປັນຄອງລົດກ່ຽວພີ່ນ້ອງເອີຍ ມື້ນັ້ນມັນສຸກແຖວນີ້ເດ້ ເພິ່ນລົງມາກ່ຽວໃຫ້ຢູ່ສີ່ໄຮ່ ສີ່ຫ້າໄຮ່ນີ້ແຫຼະ ຫ້າໄຮ່ຢູ່. ກ່ຽວເຂົ້ານຳກັນເດີປ້າລຸງ ສະບາຍດີ. ມີແນວຊິຖາມພໍ່ຍ້ອຍນີ້ນະ ສົມມຸດວ່າເຈົ້າຖືກເລກ 6 ລ້ານ ເຈົ້າຊິເອົາເງິນໄປເຮັດຫຍັງ? ຂັ້ນແລກທີ່ຊິເຮັດຫັ້ນນະ ຊິເຮັດນີ້ ເອີ ຊື້ອຸປະກອນມາເຮັດເຮືອນນີ້ແຫຼະ. ລາວກໍຊື້ອຸປະກອນເຮັດເຮືອນລາວວ່າ. ນັດຊາໄດ້ຖືກ 6 ລ້ານ ຊິເອົາເງິນໄປເຮັດຫຍັງ? ຮະ? ຊິເອົາໄປເຮັດຫຍັງເງິນ 6 ລ້ານ ຄັນຖືກເລກນະ? ຊື້ລົດ ຊື້ລົດອັດເຟືອງນີ້ລະວະ. ວ້າຍ ໄປລົດຫຍັງຊະ? ລົດຖີບໄຟຟ້າ. ປາດໂທ້ ພີ່ນ້ອງເອີຍ ນ້ອງລາຊາຖືກເລກ 6 ລ້ານ ຊື້ລົດຖີບໄຟຟ້າ. ນ້ອງເນີຍເດ້ ຖືກເລກ 6 ລ້ານ ຊິເອົາເງິນໄປຊື້ຫຍັງ? ເອົາ ໂອ້ ກໍພໍແລ້ວ ຈະແຂ້ວຫ້ຽນ. ຈະບໍ່ຖາມເຂົາບໍ່? ບໍ່ຖາມດອກ ຖືກເລີຍ 6 ລ້ານ ຊັອກແຕ່ມື້ນັ້ນ ບໍ່ໄດ້ຊື້ອີ່ສັງຊ້ຳ. ເອີ ເຫຼືອແຕ່ຊື້ ເງິນກໍບໍ່ໄດ້ຈັບ. ນ້ອງລີຖືກເລກ 6 ລ້ານ ຊິເອົາເງິນໄປເຮັດຫຍັງ? ເອົາບໍ່? ເອີ ຈັກ ເຮົາຢ້ານເຮົາຊັອກຕາຍແຕ່ມື້ນັ້ນ. ອ້າວ ຫົວໜ້າຕົກໃຈ ເຮົາມື້ຄືນເຮົາຍັງແລ່ນອ້ອມ ແລ່ນເຂົ້າໄປຫາແມ່ເຖົ້າຄື ເຮົາຖືກເລກ ເຮົາຖືກເລກເວາະ ວ່າຖືກເລກ 10 ບາດຄືນນີ້ ຄືນ້ອງມັນຈະກິນເຮົາ. ບໍ່ເອົາເດ້ເນາະພີ່ນ້ອງ ແບບວ່າຖືກເລກອະ ດີໃຈແຮງນະ ຖືໃບລົດເຕີລີ້ໄປ ດີໃຈແຮງ ເຕັ້ນໄປເຕັ້ນມາ ໃບລົດເຕີລີ້ເຕັ້ນຕົກເຂົ້າໄຟ ແບບວ່າຈົບເລີຍ. ນີ້ເຮົາຊິເວົ້າເດີ ເຮົາຖືກເງິນ ເຂົາຈະເອີ້ນຖືກລາງວັນໄດ້ 6 ລ້ານເນາະ. ເອີ ໄປເຮັດທາງດຳທາງຢາງແຖວບ້ານຫັ້ນພໍ. ໂອ້ຍ ຢູ່ໄວ້ເຮັດປານນັ້ນກໍໄດ້. ເອີ ຊິເຮັດໃຫ້ເຂົາທ່ຽວ ເຮົາກໍຢາກທ່ຽວຄືກັນ ເຮົາບໍ່ມັກທາງທ່ຽວນະ. ໂອ້ຍ ນັ້ນ ມັນຍາກອີກເດ້ພີ່ນ້ອງເອີຍ. ນ້ອງເນີຍຖືກເລກ 6 ລ້ານ ຊິຊື້ວິໂກ້ຂີ່ນະຊາ ເພາະວ່າໃຜຊິຂັບບາດນີ້. ເອີ ມັນກໍຊິຍູ້ເອົາຫັ້ນແຫຼະ. ຊັ້ນກໍບໍ່ໄດ້ ຊິໝູນພວງມາໄລໃຫ້ ຍຳໂຕປະກັນຍູ້ເດີ. ຂັບລົດບໍ່ເປັນເດ້ ໃຜຊິຂັບເທີ ລະດັບພໍ່ໃຫຍ່ອ້ອຍນະ ໂອ້ຍ ເປັນ. ຂັບລົດໃຫຍ່ເປັນຢູ່ ບໍ່? ບໍ່ຄາ ພວງມາໄລນະ. ຂັບໄປກະພາຕົກແລ້ວ ຂັບຕະກຽງເອົາກິນນ້ຳມັນນະ. ເດີ ພີ່ນ້ອງ ທ່ານຊິເວົ້າໃຫ້ຟັງ ພໍ່ໃຫຍ່ອ້ອຍລາວວ່າທຸກສິ່ງທີ່ກິນນ້ຳມັນລະ ລາວຂັບໄດ້ເບິດ ຂັບບໍ່ໄດ້ແຕ່ຕະກຽງ. ບາງຄົນເຂົາກໍງົງ ຫຍັງຄືຕະກຽງ ເພາະວ່າລຸ້ນໃໝ່ເດ້ ຕະກຽງກໍຄືສິ່ງທີ່ໃຕ້ຍາມໃນຊ່ວງຍຸກໆກ່ອນໆ ຍຸກບໍ່ມີໄຟຟ້າ ທີ່ວ່າເອົານ້ຳມັນອັນເບນຊິນນີ້ນະ ອັນເບນ ໃສ່ໃນຂວດ ໃສ່ຂວດແກ້ວ ແລ້ວກໍເອົາອັນຜາຍເຮັດເປັນໄສ້ມັນຫັ້ນເດ້ ເພິ່ນຊິຮູ້ຈັກຢູ່ດອກ ເຮັດເປັນໄສ້ມັນ ແລ້ວກໍເຮັດຊະນວນ ກໍຍ່ຽງໃຫ້ນ້ຳມັນໄຫຼຂຶ້ນມາ ແລ້ວກໍຈູດບາດນີ້. ລຸກຢູ່ມຽງມຽງຢູ່ຫັ້ນແຫຼະ. ເຮົາກໍເຄີຍຢູ່ ແຕ່ກໍເຮົາຍັງນ້ອຍ ກໍເຄີຍໄດ້ໃຊ້ຢູ່ຕະກຽງ ແຕ່ວ່າຄືວ່າແຫຼະ ມັນຂັບບໍ່ໄດ້ ພໍ່ຍ້ອຍວ່າຂັບບໍ່ໄດ້ ລາວວ່າມັນກິນນ້ຳມັນຢູ່ ແຕ່ວ່າຂັບບໍ່ໄດ້. ລາວກໍເຄີຍມີປະສົບການຄືກັນພີ່ນ້ອງເອີຍ ຂັບລົດແກ່ອ້ອຍແກ່ຫຍັງ ລາວກໍຂັບໄດ້ເບິດຫັ້ນແຫຼະ. ຍອມຢ່າງດຽວພີ່ນ້ອງ ຍອມຂັບຊາເລັ້ງບໍ່ເປັນ. ໂອ້ຍ ມາຕາຍນ້ຳຕື້ນ. ນ້າຊາກັບເນີຍຍັງຂັບຊາເລັ້ງເປັນ. ຍອມຢູ່ ຂະໜາດນັ້ນເອີ້ນນ້າຊາເປັນອາຈານໂລດ. ຍອມໂລດ. ໄດ້ຈັກກ້ອນແລ້ວ? 50 ເອົາ 50 ເອົາ 50. ຫຼາຍໂພດ. ຫຶ? ຂຶ້ນຫຼາຍໂພດ. ບໍ່ຫຼາຍດອກ ຍັງໜ້ອຍດຽວ. ຄັນອັດ ຄັນນີ້ເຮົາເອົາເຂົ້າຫຼາຍມັນກໍໝົດເນາະ. ຄືອັນນັ້ນເຮົາກໍເອົາເຂົ້າແລ້ວມັນກໍເຕັມພໍດີໂລດ ຢູ່ອັນຄອກງົວເຮົາ. ດຽວໄປເບິ່ງອັນເຂົາເຈົ້າອັດເຟືອງກ່ອນພີ່ນ້ອງ ໄປເຄຍກັນກ່ອນ. ຍັງເຫຼືອຍັງໜ້ອຍຍັງຫຼາຍສ່ຳໃດ. ທາງເຮົາກໍອັດກ້ອນລະ 20 ບາດຄືກັນເດີພີ່ນ້ອງ ກ້ອນລະ 20 ບາດຄືກັນ. ຂໍ້ດີຂອງປະເທດລາວກໍຄືໃຊ້ເງິນບາດກໍໄດ້ ຫັ້ນລະ ຂໍ້ດີຂອງປະເທດລາວ. ສ່ວນຫຼາຍເພິ່ນໃຊ້ແຕ່ເງິນບາດເດ້ ໃຊ້ເຂດທ່າ ເຂດອັນໃກ້ໆແມ່ນ້ຳໂຂງນະ. ຄິດໄລ່ສິນຄ້າກໍເປັນເງິນບາດ ເພາະວ່າສິນຄ້າສ່ວນຫຼາຍກໍສົ່ງມາແຕ່ໄທ. 50 ກ້ອນ. ປາດ ສ່ຳຊິກິນງົວກໍໄດ້ ປີຊິມາ. ຝຶກງານບໍ່ນີ້? ອັດເຂົ້າໄປ ອັດເຂົ້າໄປ ພີ່ນ້ອງເອີຍ. ເອົາແຕ່ 50 ພໍ. ນີ້ນະ ປາຍມັນກໍກ້ອນມີດມັດນີ້ແຫຼະ ມີແຕ່ເອັດນີ້ນະ. ເຂົ້າບໍ່ນີ້ນະ? ໂອ້ ເຂົ້າແລ້ວ ຮະ? ເຂົ້າແລ້ວ ເຂົ້າອອກຫຼາຍເດ້. ດີນີ້ນະ ເຫັນຄັກອີ່ຫຼີເນາະ ເຂົ້າຄັກອີ່ຫຼີເນາະ. ປໍ ຂະໜາດເລີຍ ລົດພໍ່ໃຫຍ່ໂພເຮັດຄັກອີ່ຫຼີ. ໂອ້ຍ ຜູ້ຄັນເລີຍ ເອົາຈົນວ່າ ໂອ້ຍ ສອງຄົນພຸ້ນຕິ. ເອີ ໂອ້ຍ ເຮັດໄປນີ້ແຫຼະ ມັນວ່າງເນາະ ຄັນວ່າມັນຈຳເປັນຜູ້ດຽວກໍໄດ້ຢູ່ດອກ. ທຳນຽມມັນບໍ່? ທຳນຽມມັນບໍ່? ໄປທາງໃດຕໍ່ນີ້? ກ່ອນ ກ່ອນ. ໂອ້ຍ ຢ່າເວົ້າວ່າຕໍ່ເລີຍ ບໍ່ໄດ້ບໍ່ໄດ້ນີ້ ໄວເລີຍ ມັນໃກ້ຊິປູຊິຫຍ້າຫຍັງ ເມື່ອຍເນາະ. ບໍ່ ມາລົມກັບໃຜ ລົດ ກໍມາລົມແມ່ນອີ່ຫຼີ ກໍມາລົມ ໄປຕອນມາລົມ ມັນຍາມມັນເດືອນໜຶ່ງເດືອນສອງ ຊ່ວງນີ້ງານບໍ່ຫຼາຍຊ່ວງນີ້. ແຕ່ ເຂົາໃສ່ລົດດູດເດ້ ດຽວ ໂອ້ ໃສ່ລົດດູດກໍເອົາໂຕນັ້ນເດ້ ໂຕມາລາກເລາະເກັບເປັນເຄື່ອງລົດດູດອີກ. ນັ້ນແຫຼະ ເຮົາໄປເຫັນຢູ່ເມືອງໄທ ວ່າ ໃສ່ລົດ ກະລຶມ ກະລຶມກາງທົ່ງ ເຂົາໄປເຮັດອີຫຍັງວະ. ໂອ້ຍ ງົວ 10 ກວ່າໂຕກໍຊິຂາຍອອກນຳຫັ້ນແຫຼະ ມັນຍາກ. ຍັງຈັກໂຕດຽວນີ້? ງົວນະ ເຖິງນ້ອຍເຖິງໃຫຍ່ 15 ຢູ່ນີ້. ໂອ້ ນ້ອງຈັນເຫຼືອຈັກໂຕ? ສາມເຮົາ. ອ້າວ ສົມພໍຈະບໍ່ເຫັນລ້ຽງງົວປີນີ້ ງົວສາມໂຕ. ວ່າງນັ້ນຍັງສີ່ ວ່າຂາຍບາງເດືອນຫຼັງນີ້ໄດ້ໂຕທີສາມ ໂຕທີສີ່ນະ. ຈ່າຍໄປ 1000 ພີ່ນ້ອງເອີຍ ເພິ່ນແຖມໃຫ້ກ້ອນໜຶ່ງ ກ້ອນເຟືອງ. ເຟືອງກໍໄວ້ກິນເຫັດ ບາດນີ້ເຫຼືອກອງບໍ່ໃຫຍ່ປານໃດ ເທົ່າທີ່ພີ່ນ້ອງເຫັນ. ຂອບຄຸນຫຼາຍໆເດີ ບ່າວດາວກໍຊິແກ່ໄປໄວ້ ກຳລັງຂົນໃສ່ລົດໄຖ ແກ່ໄປໄວ້ຄອກງົວ. ຂອບຄຸນທີ່ຕິດຕາມຮັບຊົມເດີພີ່ນ້ອງ. ສ່ວນຄົນຫຼໍ່ເຮົາກໍນອນ ຄົນຫຼໍ່ເຮົາ ໃກ້ຊິຮອດ 2 ປີແລ້ວປ້າລຸງເອີຍ ວັນທີ 1 ເດືອນທັນວາ ພໍດີ 2 ປີ.